ኦሪት ዘሩት ምዕራፍ 2። ወባቲ ለኑኃሚን ብእሲ ዘየአምሮ ለምታ ወውእቱሰ ብእሲ ጽኑዕ ወከሃሊ እምአዝማዲሁ ውእቱ ለአቤሜሌክ ወስሙ ባኦስ። ወትቤላ ሩት ሞዓባዊት ለኑኃሚን እሑርኑ ውስተ ገራህት እእሪ እክለ ኀበ እለ ረከብኩ ሞገሰ። ወትቤላ ሑሪ ወለትየ። ወሖረት ወአረየት እምውስተ ገራህት እንዘ ትተልዎሙ ለእለ የዐጽዱ ወበጽሐት ውስተ አሐዱ ኅብር እምገራህቱ ለባኦስ ዘእምዘመዱ ለአቤሜሌክ። ወመጽአ ባኦስ እምነ ቤተ ልሔም ወይቤሎሙ ለእለ የዐጽዱ እክለ እግዚአብሔር ምስሌክሙ። ወይቤልዎ ይባርክ እግዚአብሔር። ወይቤሎ ባኦስ ለወልዱ ዘይቀውም ላዕለ እለ የዐጽዱ እንተ መኑ ዛቲ ወለት? ወአውሥኦ ውእቱ ወልድ ዘይቀውም ላዕለ እለ የዐጽዱ ወይቤሎ እንታክቲ ወለት ሞዓባዊት እንተ ገብአት ምስለ ኑኃሚን እምሐቅለ ሞዓብ። ወትቤ እእሪ ወአስተጋብእ እምዘወድቀ እምከላስስት እምድኅሬሆሙ ለእለ የዐጽዱ። መጽአት ወቆመት እምነግህ እስከ ይእዜ ወኢኀደገት ንስቲተኒ እምውስተ ገራህት። ወይቤላ ባኦስ ለሩት ኢሰማዕኪኑ ወለትየ ኢትባኢ ውስተ ገራህተ ባዕድ ለአስተጋብኦ ወኢትሑሪ እምዝየ ትልውዮን ለአዋልድየ ወነጽሪ ውስተ ገራህት ኀበ የዐጽዱ ወትልውዮሙ። ናሁ አዘዝኩ ደቀ ከመ አልቦ ዘይለክፈኒ ወእመኒ ጻማእኪ ሑሪ ኀበ ንዋይ ወስትዪ እምዘ አምጽኡ ደቅ። ወወድቀት በገጻ ወሰገደት ውስተ ምድር ወትቤሎ እመ ረከብኩ ሞገሰ በቅድመ አዕይንቲከ ዑቀኒ እስመ እንግዳ አነ። ወአውሥአ ባኦስ ወይቤላ ዜና ዜነዉኒ ኵሎ ዘገበርኪ ምስለ ሐማትኪ እምድኅረ ሞተ ምትኪ ወእፎ ኀደጊ አባኪ ወእመኪ ወብሔረ ሙላድኪ ወመጻእኪ ኀበ ሕዝብ ዘኢተአምሪ ትካት። ወይዕሲኪ እግዚአብሔር በከመ ገበርኪ ወይኩን ዕሴትኪ ፍጹመ በኀበ እግዚአብሔር አምላከ እስራኤል ዘመጻእኪ ኀቤሁ ከመ ትትአመኒ በክነፊሁ። ወትቤሎ ሩት ረከብኩ ሞገሰ በቅድመ አዕይንቲከ እስመ አስተፍሣሕከኒ ወናዘዝካሁ ለልበ አመትከ ወናሁ አነ እከውነከ ከመ አሐቲ እምአእማቲከ። ወይቤላ ባኦስ ሶበ ኮነ ጊዜ ምሳሕ ንዒ ዝየ ወብልዒ ኅብስተ ወትጸብሒ ኅብስተኪ በብሒእ። ወነበረት ሩት እመንገለ ገቦሆሙ ለእለ የዐጽዱ ወአስተጋብአ ላቲ ባኦስ ጥሕነ ወበልዐት ወጸግበት ወአትረፈት ወተንሥአት ትትቀረም። ወአዘዞሙ ባኦስ ለደቁ ወይቤሎሙ ለትዕሪ ማእከለ ከላስስት ወኢታስተኀፍርዋ ወጹሩ ላቲ እምዘ አስተጋብአት ወኅድጉ ላቲ ወትብላዕ ወትዕሪሂ ወኢትገሥጽዋ። ወአረየት እምገራህት እስከ መስየ ወዘበጠቶ ለዝክቱ ዘአስተጋብአት ወኮነ ሰገሙ በመስፈርተ ኢፍ። ወነሥአት ወአተወት ሀገረ ወርእየት ሐማታ ዘአረየት ወአምጽአት ሩት ወወሀበታ ዘአትረፈት እምድኅረ ጸግበት። ወትቤላ ሐማታ በአይቴ ዐረይኪ ዮም ወበአይቴ ገበርኪ ቡሩከ ለይኩን ዘአእመረኪ። ወአይድዐታ ሩት ለሐማታ በአይቴ ገብረት ወነገረታ ስሞ ለውእቱ ብእሲ ዘኀቤሁ ወዐልኩ ዮም ባኦስ ውእቱ። ወትቤላ ኑኃሚን ለመርዓታ ቡሩክ ውእቱ እግዚአብሔር እስመ ኢኀደገ ምሕረቶ ምስለ ሕያዋን ወምስለ ምዉታን። ወትቤላ ኑኃሚን ብእሲሁሰ ቅሩብነ ውእቱ እምእለ ይትሐመዉነ። ወትቤላ ሩት ለሐማታ እስመ ይቤለኒ ምስለ አዋልድየ ትልዊ እስከ የኀልቅ ማእረርነ። ወትቤላ ኑኃሚን ለሩት መርዓታ ሠናይ ወለትየ ሶበ ትተልዊ አዋልዲሁ ወኢይርከቡኪ ውስተ ገራህተ ባዕድ። ወተለወቶን ሩት ለአዋልደ ባኦስ ከመ ትዕሪ እስከ አመ የኀልቅ ማእረረ ሰገም ወሥርናይ ወነበረት ምስለ ሐማታ።